ເປັນຫຍັງຄືຕາຍ? ກໍເຫັນມັນຕາຍແລ້ວ ບັກວຽງມັນຕາຍແລ້ວ. ເຮັດຫຍັງ? ຊຽງມັນຕາຍແລ້ວ. ຊຽງເປັນໃຜ? ໄປເບິ່ງໃນເຟສເອົາຕົວະ ຊິມາຖາມ. ເອົາ ກໍຖາມແໝ່ ອ້າຍຮູ້ກໍຖາມວ່າຊຽງເປັນໃຜຊັ້ນເດ. ເອົາ ບັກຊຽງໄງ ບັກຊຽງໃນເລື່ອງໄໝ? ເລື່ອງໃດ? ເຫັນແຕ່ເຂົາເວົ້າເຕັມແມ່ເລີຍ ຊຽງເປັນໃຜ? ກໍໄປເບິ່ງເອງຕິລະ. ໂອ້ຍ ມາຖາມຫຍັງດຽວນີ້? ເອົ້າ ກໍມັນຕາຍແລ້ວ. ເປັນຫຍັງຄືຕາຍ? ກໍເຫັນມັນຕາຍແລ້ວ ບັກຊຽງມັນຕາຍແລ້ວ. ຮູ້ຢູ່ວ່າມັນຕາຍ ແຕ່ວ່າບັກຊຽງເປັນໃຜ? ອີຄຳແກ້ວມັນເປັນງູ. ແລ້ວມັນກ່ຽວຫຍັງກັບຄຳແກ້ວ? ກໍໄປເບິ່ງຕິລະ ມັນໄປຫາຢູ່ເທວາໄລພຸ້ນນະ ເປັນງູເວີຍ ອີນັ້ນກໍໄດ້. ແລ້ວເປັນຫຍັງມັນກໍເປັນງູ? ມາຖາມຫຍັງກະດອກກະເດຍແທ້ ໄປເບິ່ງໃນເຟສໄປ. ເອົ້າ ໄມ່ໄດ້ໄປເບິ່ງ ເອົາ ຖາມອ້າຍແໝ່ ອ້າຍກໍຕອບວ່າເປັນຫຍັງ. ໂອ້ຍ ກໍໄປເບິ່ງເອົາຕິລະ. ແລ້ວບັກຊຽງເປັນໃຜ? ມັນຕາຍແລ້ວ. ຮູ້ວ່າຕາຍ ແຕ່ວ່າເປັນຫຍັງ ເປັນຫຍັງຄືຕາຍ ມັນເປັນລູກຜູ້ໃດ? ເອົາຈັ່ງຊີ້ ເປັນຫາບັກດອນ ບັກດອນມັນຊິບອກ. ແລ້ວບັກດອນເປັນໃຜ? ບັກດອນໄງ. ກໍແລ້ວບັກດອນແລ້ວມັນເປັນໃຜ? ເປັນລູກຜູ້ໃດ? ດອນບັກຊາດຊົ່ວ ມັນເຮັດໃຫ້ໝູ່ບ້ານເຮົາຊິບຫາຍ ເພາະມັນ ເມື່ອຍເດ້ ມັນລັກພະ.